ကန္ဓာ၅ပါးကိုရှ िख ိုးပါဤဖုရားအလူပေးတထေးဖြစ်ဆိုတဲ့ဇက်လန်းကိုကျုပ်စားဟောပါမယ်ဗျာပိသာကြီးရှေ့ပိုင်းမှာဗာတရားပါလေအလူပေးတထေးဖြစ်တခြားမဟုတ်ပါဘူးကတ္တဗဖယားလက်ထက်ကအလွန်ဆင်းရဲတဲ့လူကြီးအကြောင်းဟောမလို့ကတ္တဗမြတ်စွာဘုရားလက်ထက်ကဘာယာလလို့ခေါ်တဲ့ရွှေမြုပ်တော်ကြီးမှာမဟာဒုက္ခဆိုတဲ့လူကြီးတယောက်ရှိမဟာဆိုတာအကြီးကြီးအများကြီးဒုက္ခဆိုတာဆင်းရဲဆင်းရဲတဲ့လူတွေမတော့ဘွဲ့တစိမ့်ချန်ပီယံရတဲ့လူပေါ့သူမိအောင်ဆင်းရဲတဲ့လူမရှိဘူးဒါကြောင့်မဟာဒုက္ခမရလေကြပြန်တော့လေဒလိဋ္ဌဆိုတော့ချမ်းသာတဲ့အနဲ့ထွက်မရဘူးသူဆင်းရဲလည်းမရပေါ့မဟာဒုက္ခနဲ့ဒလိဋ္ဌတို့လင်းလို့တဲ့မဟာဒုက္ခဘာလို့ရထင်းခုတ်ရထင်းခွဲရထင်းပေါက်ရသူများတယ်ဒလိဋ္ဌကမောင်းထောင်ရတယ်ဆံပြရပိသာကြီးဆင်းရဲလို့ဒီလှုပ်တယ်လှုပ်နေတာလားချမ်းသာလို့လှုပ်ဘယ်လိုပဲပစ္စည်းဆင်းရဲပေမဲ့လို့စိတ်မဆင်းရဲတဲ့ဇနီးမောင်နှံဧသာကြီးသူတို့စိတ်ဆင်းရဲရဲ့ဘယ်ဆင်းရဲလိမ့်မတုံးလင်ပီသမယားပီသမှတ်ထားကြယောက်ျားတွေကိုအိမ်တော်ရှင်မိန်းမတွေကလင်လို့ခေါ်တယ်ဟောကဲ့မိသားတွေပါမေ့နေလောက်ပါပြီအိမ်တော်ရှင်မိန်းမတွေကြတော့ယောက်ျားတွေကမယားလို့ခေါ်ကြကံလင်းအခေါ်ခံတဲ့လူကြီးတွေနည်းနည်းမွေးကြည့်ရအောင်တခါတော့ခမည်းတော်ကိုမိန်းမကြီးကဘာပြုလို့လင်းခေါ်တာပါလဲလင်းမို့လင်းခေါ်တာပဲမထာကိုကိုကိုလင်းခေါ်တာဘာလို့ခေါ်မှမသိပဲနေအောင်မဖုန်းကြီးလူလည်းလှုပ်တယ်လည်းမအောင်မင်းနဲ့နည်းနည်းတော့လှုပ်လိုက်ရအောင်အတ္တထရတစိတ်တံဟာသာပေတုံအလတိသမတေတီတီလင်လင်ကိုဝိကြုံလုပ်အတ္တထရတမိမိမယားဤစိတ်တံစိတ်ကိုဟာသာပေတုံကြည်လင်ရှင်ပြစေခြင်းကအလတိသမတေတီစွန့်လိုက်ဤတီထို့ကြောင့်လင်လင်လို့ခေါ်သည်မှတ်ခဲ့တိုးတိုးလေးပြောမယ်မယားစိတ်ကိုကြည်လင်အောင်ဖန်တီးတတ်လို့လင်ခေါ်ပါတယ်ဗျာတကားတို့ခမည်းတော်ဘာပြုလို့လင်ခေါ်သလဲဖြေရမယ်မယားစိတ်ကိုကြည်လင်အောင်ဖန်တီးတတ်လို့လင်ခေါ်ပါတယ်ခဗျာအကုန်လုံးဖြေသောဘာပြုလို့လင်ခေါ်သလဲမယားစိတ်ကိုကြည်လင်အောင်ပြီးအောင်ဖြေပြပြောကြပါနောက်ပိုင်းရှုဘူရူဘူရူနဲ့အစတော့ထွက်လာတယ်မယားစိတ်ကိုကြည်လင်အောင်လို့မလို့ပါတဲ့ဘုရုပါဒကြီးဖြည်းဖြည်းလေးပေါ့မယားစိတ်ကိုကြည်လင်အောင်ဖန်တီးတတ်လို့လင်ခေါ်ပါတယ်ခဗျာဘာဖြစ်လို့လင်ခေါ်တော့မယားစိတ်ကိုကြည်လင်အောင်ဖန်တီးတတ်လို့လင်ခေါ်ပါတယ်ခဗျာအဲမှတ်မိသွားပြီအရက်တော့နေမယ်ဖဲရိုက်နေမယ်ဆိုရင်မယားစိတ်ကြည်လင်မှာကြည်လင်ပါဘူးခဗျာဘယ်ကြည်လင်လိမ့်တာပြစ်သူ့ဘယ်နဲ့ခေါ်မလင်ပေါ့လင်းမဟုတ်ဘူးပေါ့လင်းမပီတာဘူးပေါ့ကဲတရားနာပရိသတ်ကြီးမေးရအောင်မယ်ချင်းလို့ခင်လို့ယူထားတဲ့သာမယာကျွဲရိုက်နွားရိုက်လှိမ့်ရိုက်နေရင်မယားစိတ်ကြည်လင်မှာကြည်လင်ပါဘူးဗျာဘယ်ကြည်လင်လိမ့်တအားတချို့ကတောင်ပြောမြောက်ပြောနေမင်းအယိုးခွဲအောင်ရိုက်မှာအသေးဆွဲအောင်ဖြေတာတောင်ပြောမြောက်ပြောနေအယိုးခွဲအောင်ရိုက်ဝေယုံရှိဘယ်သေးရသွားဆွဲမှာမလောက်ပါနဲ့သူများမြောက်ခွေးတာတချို့ယောက်ျားတွေကပြောသေးတယ်မယားနဲ့နွားမသနာနဲ့ချစ်လို့ယူတယ်လေပြောရဲ့မယားနဲ့နွားမသနာနဲ့
ကြောက်ကြတယ်ကဒီလိုပြောတယ်မိမတွေကဘာပြန်ပြောလဲဒီကောင်းကြီးတော့အေးငါနဲ့ရမှာခိုင်းစားလိုက်ရအောင်အဲလူလည်းမရနားလည်းမရဖြစ်ကြည့်ရှုလည်းပြောပါမှာပေါ့ဒါကြောင့်မရရဲ့စိတ်ကိုကြည်လျောင်ဖန်တီးတဲ့လူလင်ခေါ်ပြီးမခက်မခက်မိမတွေကြတော့မရလို့ခေါ်ပြီးဘာပြုလို့မရခေါ်ပါလေရကိုမရလို့တော့မလုပ်လိုက်နဲ့ สมัยคงแม่พ่อนี้ตัวห่อเลยธรรมะดิบาปิโลไม่ยาขอตรงสู้แม่มาดิอยากก็มาละว่ากုတ်ไปโลบ่าพ่อหมอกชาๆดูหมอกเยอะจ้ะมาซ้อบ่ากုတ်ไปแล้วเบยยาတော့อ้าไม่ยาขอคงเลยวิจุลุบอย่ามานาถองจิตกะตามิกัง มายายติปิยายติมายาเปติปิยาเปติติมายามายาวิจุลุตักกะตัมมิกังวิมิยะลิงโกมายายติปิยายติโกก็แลฉิตัตอิมาซอมาซอดกมะบายก็มาซอโกก็แลฉิตเตโกฉิยงเนปี้มะลาลุโซดอมะปี้เตบูเดยุมายาเปติปิยาเปติโกโกแลลิงก็เปลี่ยนฉิอองลุตัตอิ လွယ်တဲ့လုံမဟုတ်ဘူးမိမဖြစ်ရတာမှတ်သွားမာယာပေတိပိယာပေတိကိုယ်ကိုလည်းပြန်ချစ်အောင်လုပ်တတ်ဤဣတိထိုကြောင့်မယားမယားလို့ခေါ်သည်မယားကြတော့မယားပဲထမခွန့်နဲ့မယားဖောသူတော်ဝိဇ္ဇုလုတ်တယ်လို့ပေါ့ဂဟပတံလံမတိတိဖောသူတို့တဲ့ရုပ်ပအရေးကြီးတာကို ကဟပတံကြက်ကိုလမ်းမတိလွယ်တတ်ဣတိတသမထိုးကြောင့်ဖောသူရောရတော့ဖောသူရောဝိဇ္ဇိုလ်လေဒါကြောင့်မရကြတော့မရပဲပေါ့ဘာဖြစ်လို့မရခေါ်တယ်လဲမင်းရင်လင်ကိုကိုယ်ကလည်းချစ်တတ်တယ်ကိုယ်ကိုလည်းပြန်ချစ်အောင်လုပ်တတ်တယ်ဒါကြောင့်မရလို့ခေါ်တယ်မခက်မခက်လင်ကိုကိုယ်ကလည်းချစ်တတ်တယ်ကိုယ်ကိုလည်းပြန်ချစ်အောင်လုပ်တတ်လို့မရလို့ခေါ်ပါတယ်ဖေဖြစ်ဖြစ်ဖြစ်သာဘာဖြစ်လို့မရခေါ
เออตะบี้เนี่ยเสียเสียมาหุบฮู้แห่ตาเตย่าเตย่าเสียเสียมาหุบฮู้โหลุญะติมองเนี่ยธรรมดาเนี่ยมีไม่จ้าวมันนาตาฤาจะบะซาจี้หาลูกชิงวนมาไม่จ้าวฮู้โดดีตาเสียเสียมาหุบพี่เฮ้งาผีมาจีนะบาปิโลมะยาขอตะแลเมยปัดทาซาน้าวกะตะกะวะฤาจะอกงลงอกงลง ลิงโกกูก็แลฉิดตัดเดด่าจ้องมะยาลูกขอบาเดไก่เพี้ยจีซาอ๋อมะซ้าก้องเนี่ยอธีจาโอเคมะโซยเนาะจีนะมาหมูไก่โซซ้างกงลู ลิงโกกูก็เลยฉิดตัดเดโซไลกูกูเลยเปลี่ยนฉิดอ๋องลุดตัดเดกูกูเลยเปลี่ยนฉิดอ๋องลุดตัดเดถ้าเจ้ามะยาลูกขอบาเดพะยาถ้าเจ้ามะยาลูกขอบาเดพะยาบ่าได้ไหนนี่ฮ่าๆๆรู้สิใครเนาะบ่ตวาผู้ชี้ส่องสิมา ဒါကြောင့်လင်းကိုကိုကချစ်တာလွယ်တယ်ဓမ္မကြီးကိုပြန်ချစ်အောင်လုပ်ဖို့မိမ့်မတိုင်းမတတ်ဘူးနော်။ဒါစီတယ်လည်းမောင်းမိတယ်နည်းနည်းရှည်လိုက်ရအောင်။ကိုကချစ်တာလွယ်တာပေါ့ကိုပြန်ချစ်အောင်လုပ်ဖို့မလွယ်ဘူး။ကိုပြန်ချစ်အောင်လုပ်တဲ့နေရာမှာမိမ့်မတွေကိုဖျားကူတော်တိုင်းဟောထားပါတယ်။အာအကောင်းဆုံးနဲ့။လုံနည်းတွေရှိဘုန်းကြီးပြောခဲ့။ဖျားပေးတဲ့နည်း။ဘလာတိဘလမိတ်တိယော เออบลาติบลมิตรยอเนี่ยอ้าวก็อาเนี่ยมิ้มมาอากองซုံးเนี่ยมิ้มมาอากองเนี่ยสรุปตูญะ2โกซาละวะดาหมะมะนี่เนี่ยลินเนี่ยยกเข้ามาขันตัดตาตะบี้ดอดิว่าชုံมะเปวุสรอากองเนี่ยมะหมะเนี่ยบ่ฮู้มิ้มมาอาเบมาสิครับเนี่ยหอดเด้ฮะมะยีเนี่ยหอดเด้มิ้มมาอานึกพ้ามาสิเด้ เบี้ยตาจี้ไม้มาอาเบมาสิครับครับนึกช้ามาบะซะมาดุรุเว้ย
နှုတ်ချိုတော့ရှိုးတပါတဲ့ခြေခြေငန်းငန်းပြောတတ်ပါစီခြေခြေငန်းငန်းပြောတတ်ပါစီခမည်းတော်ပြောရင်ရပါတယ်ဒီလူကြီးတွေကဟုတ်တယ်မိမပြောရင်ရတယ်ကျောင်းကဘုန်းကြီးတွေစကားကြအလွန်ကြီးထူတဲ့လူခါကြီးမနဲ့၄နိုင်လောက်လဲကောက်ခဲ့နော်ကျွတ်တူတော်ဒီကလူသွားကြရှိလို့၄နိုင်လောက်လဲကောက်ခဲ့နော်ဘာပြောတော့အခုတော့ဆောင်းနေချာချာလင်းမသွားပြီရောဘုန်းကြီးတွေကြကြီးထူကိုင်းတက္ကမတွေကသာပြောဒီတော့မနဲ့၄နိုင်ရတော့မဟုတ်ဘူးနိုင်တဲ့ငါမနှိုးလဲနှိုးပေါ်တယ်ကိုင်းသူတို့ချင်းကြခိုင်ဘူးလားဗျာဘုန်းကြီးကြကြီးထူတယ်ဒါကြောင့်တရားနာပရိသတ်ကြီးဒီလူကြီးတွေကဟောဓမ္မတွေခန့်စားတတ်ရင်အလွန်လွယ်သဗျဒါကြောင့်ကိုယ်ကိုပြန်ချင်းအောင်လုပ်တဲ့နေရာမှာနှုတ်ဖြားကဟောဒီပါဇက်ကလေးကိုကိုအားကိုသုံးတတ်ပါစေဒီပြဟာမကြီးနဲ့ကိုပိုင်းရင်နဲ့မမိုးကြီးကိုပိုင်းရင်ဒေါသကြီးတဲ့မမိုးပြောကောင်းဘလောက်ဒေါသကြီးကြီးမမိုးသေးသာသွားတဲ့ချက်မှရိုင်းခံရဘယ်ရိုက်ခံရလဲကိုပိုင်ရင်ရိုးရိုးခင်ဗျားတို့လို့ဆိုကိုပိုင်ရင်ခေါ်มาပေါ့ဟုတ်ဘူးဗျဟိုကခေါ်လိုက်ကြတယ်ကွာကိုပိုင်ရိုက်မဲ့လူကြီးတွန့်တွန့်သွားခေါ်ပုံကြည့်လေကိုပိုင်ရင်ဘယ်ရိုက်ဖြစ်လိမ့်ဒါကြောင့်တရားနာပရိသတ်ကြီးမှန်မိုးတို့များထမင်းချက်ပြင်းရင်ကိုပိုင်ရင်အချက်ခိုင်းစားခဲ့ထမင်းချက်ချင်းရောက်ရင်ကလေးချီပြီလူလေးဆင်းလေထမင်းချင်းရအောင်သားရဲ့ဆင်းလေသားရဲ့ပါဇက်ကသာဆင်းလေပြောတယ်လက်ကဘိုက်စိတ်ကလေးကကော့ထုံငူတော့ကိုပိုင်းရင်ကြည်စမ်းတော်သားအချင်းခါပေါ်ကချလို့မရဘူးသားထမင်းချင်းအောင်ဆင်းလေသားရဲ့ဘိုက်စိတ်ကလေးကငူတော့ကိုပိုင်းရင်နဲ့တော်သားကတော့ခါပေါ်ကမဆင်းဘူးတဲ့ထမင်းအိုတလုံးကိုဖာကိုချင်းလိုက်တော့ဟိုလူကြီးကချက်ရှာတယ်ဒီမှာကွာတဲ့အမေခင်တဲ့သားငါချီမရဘူးဟာတဲ့မိခါဘောကဆင်းကျင်တာမဟုတ်ချက်မယ်ဆိုပြီးထမင်းဦးချက်ကိုကရင်းနဲ့မြုပ်စီးပြီးဖြစ်နေမယ်နော်တဲ့ရောင်းမနဲ့မှွေပေးလိုက်အောင်ခိုင်းတတ်တယ်နော်ကိုကရင်းနဲ့အလောတော်ရင်ချတော့လေးတဲ့တော့ကြပြော့ကုန်မယ်ဘလို့ဟာတွေပါလိတောင်တွေးမြောက်တွေးတယ်မယုံထမင်းဦးဘောကြာကြာထားကြည့်ပါလားထမင်းဖြစ်ကုန်ပါမို့ဒီတော့ငါမသိဘူးတဲ့ငါမသိဘူးဆိုတော့ရောင်းမလေးနဲ့ကော်ပေးစမ်းနဲ့ကော်ပေးစမ်းဆိုတော့ရောင်းမလေးနဲ့ကော်ပြီးတော့သူကထမင်းစီလေးလက်နဲ့စမ်းရပြီရပြီတခြားတော့အဲ့ဒါနဲ့ထမင်းအိုးကြီးချထမင်းအိုးငှဲ့တော့ဗာပြောတော့ကိုယ်ရင်ကြည့်လို့တော့တဲ့လက်မရေဘူးလောင်ပဲတက္ကမတွေမှတ်ထားလင်ခိုင်းစားပြီမယ်လို့ပြင့်မထားနဲ့အနာနာကနေအားပေးရတယ်နှုတ်ဖြားကိုယ်ပါစက်ကိုသုံးတတ်ရတော့ထမင်းဝချက်ပြီးတော့သားတယ်တဲ့မင်းအဖေထမင်းတစ်လုံးတောင်ကျက်ပြီးခင်းချက်ဖို့ကတော့အမေမဖြစ်ပါတဲ့အပေါ်အငန်ကအစအမေတို့ကတော့လေရောက်အလေးအပေါ်သိမှမဟုတ်ဘူးအမေချက်မှဖြစ်မှဆင်းဆင်းဆိုပြီးကလေးပိုက်စိတ်ကလေးရငတော့ gain ကိုပါရင်းနဲ့ဒီနေ့တော့ဖခင်အဖေကိုနှိမ့်ဆက်မဲ့သားပဲတဲ့တော်သားခါဘောကမဆင်းဘူးကြကိုကြိုက်တတ်တဲ့ကျင်ဟင်္ဂါဒီလေးချိချုပ်ပြီးချက်လိုက်တော့ gain ကျင်ဟင်္ဂါဒီတစ်ခွက်နောက်တစ်ခွက်နောက်တစ်ခွက်ဟင်းသုံးခွက်ကျက်တော့ gain ကိုပါရင်းနဲ့ဆေးတော့တဲ့ခူခတ်ပြီးစားတော့ပြီးမမိုးလက်သာသုတ်ပြီးတဲ့ဘာမှမလုပ်လိုက်ရပဲနဲ့ကိုပါရင်းနဲ့ကိစ္စပြီးတယ်ဒါကြောင့်တရားနာပရိသတ်ကြီးဟောဒီလူကြီးတွေတက္ကမတွေခိုင်းစားရရင်အလွန်လွယ်ပါသည်။နော်ဒါကြောင့်ကြည့်လေတရားနာပရိသတ်မရမရလေးငူကိုကချစ်ယုံနေမှာကကို့ပြန်ချစ်အောင်လုပ်တဲ့နေရာမှာနှုတ်ဖြားကို့အားသုံးတတ်ပါစေလို့ဘုန်းကြီးကနှီးပေးတာပါလင်မယားတဲ့အောင်လည်းဟောရလင်မယားအဆင်ပြေအောင်လည်းဟောရအားလုံးမဖြစ်ဘူးလင်မယားအဆင်ပြေမှာဘုန်းကြီးတွေနှခမ်းကစီဆိုးမှာလေမယားတက်နေတဲ့အိမ်ဆုံးသွားရပဲဖြစ်လိမ့်ကျုပ်လေမယားတက်တဲ့အိမ်လိုက်မသိလို့မန္တလေးတုန်းကသွားရတကြုတ်ပါပါဘေးငါပြောတယ်ဟဲ့ကိုတော်လေးဆွန့်ရနေတယ်တဲ့နင်တို့လည်းဟဲ့မကြောက်ဘူးမနာတာတွေတဲ့ဘုန်းကြီးမှမြင်ရလားလို့ဆိုတော့ဘာပြောတော့ဒေါသဖြစ်နေတော့ဒေါသအဋ္ဌာဏဇာနာတိအကြောင်းကျိုးဘာမှမသိဘူးဟဲ့ဘုန်းကြီးမကားလို့ဘာဖြစ်ဖြစ်
เจ้าข้าต้องเลี้ยงเลยจะงาบาบายาจีเลยป้าจังตัวบาบีถ้าเราเลี้ยงงาบีตาจีเลี้ยงไม่ยากแต่มาทีตาสนาจีกูเลยจีนูนายมีลูลูกเชิดดีสิถ้าตัวเราหนีพี่ดีจีอะคุณเลี้ยงบีตาไม่ยากบีตาจารุลีที่อันนับบีตาที่สิเสียตัวเลี้ยงมหาดุดุสนิมเอาหนังสิ่งเสียจากหูพ่อที่เราเสียมาเสียไปเนี่ยเนี่ยบีเราลากยา ที่กันนี่ที่อันนับบีตาเลี้ยงมาทำเป็นซาจ้าดูเล็ดตุ้งจุ้ยเดี๋ยวก็ลาบาบีได้ดูเล็ดตุ้งจุ้ยเฮงามาเก่ามูอ๋อกูมาหาดูกูมาหาดูงาลูเสียจะมาอย่าลูตูดูข้าพี่ยาชาเร่เป็นสัญชีเดตเทิดจะมีอย่าอย่าตูดใจจีวอมันเนียมามายากันเลี้ยงอุตนา เลี้ยงอะไรจะเลี้ยงงาลูเสียใจยาลูดาบ่งาลูทิ้งคนต้องมายาลูดาบ่พ่อหนีลูด้วยยาต้องมินเดลเอาเสียมามาหูเยาว์ดีดากูจ้ะแต่เทียนตายยังไม่ได้จีบบังกันเอาเนี่ยมาเดียวเนี่ยเดียวเอ็ดลูเดียวเนี่ยเดียวแต่หน้าปีเราไม่ยาลูดูกันเฮงเอาเนี่ยมาช่วยไหนน้องเมียยิ่งจ้ะ อ๋องานเมียนาจีบีเมียยิ่งจะเห็นเขาเนี่ยมาช่วยในชาลูที่เดี๋ยวเลี้ยงเขาไม่ยากก็ที่เราจะเชื่อเรื่องนี้บ่เนี่ยอาเป้ไม่มาไล่จังเป้ผู้บ้านเนี่ยช่วยพยองเอ้มาเป้ยงจูเต๋อมาไม่ไม่ไม่ยังดีวันนี้บ่เนี่ยเอ็ดลูสุไลโต้หน้ามาเอ้อาเตียงกุ้ย สิว่าเยซูจะมีอะไรตลุ่มตัวกูยี่หลังลุ่นจีมีจีกว่าที่กันเนี่ยเสียไปไม่รู้นับเสียงอัตเทพชินัยเนี่ยที่กันเนี่ยตัดเทปไปไม่รู้เลยกามาใครตั้งใจเอ็งสาวตัวเล็กกามเอาเลยจูดับปากกูเอ็งหน้าเย่อามาชวนเนี่ยตอนนี้ฉันได้ยามาป้อนเนี่ยตัดชิ้นเลือดสูอาเปรย์ไล่ตัวเมื่อกูมาดูกันจิลูสูโรเลยอัตตังกองหน้าไป เบี้ยวละเมียยิ่งจ่าเนี่ยเมียเบี้ยวละมาท่านเนาะเมียเสียจีเลี้ยงลูกได้ยังไงเด็กอารุตาบิดีเบี้ยวไม่ได้เบี้ยวอะไรคุกเข่งไม่มาเรื่องทำเป็นสายเมียยิ่งตัวมันจานเนี่ยเจ้าด่าว่ามันเก่งเอาเดี๋ยวเมียยิ่งจ่าเสียช้างเราไม่ลูกได้เปลี่ยนบ้าเบี้ยวไม่เท่านู้นสายยังตัวเนี่ยด่าไปเลยไงลุงลุงกูด่ารู้อ่ะตัวข้าจะไม่ลูกเรื่องลูกสมะ ไก่จีดีลูเนี่ยทำเป็นสาบีเรามาดูจีทิ้งบ่าวขวดตัวตะโพกยาทิ้งไว้ขวดตัวแล้วลูกเอาจีด้วยฮะเนี่ยเรื่องลูเรียมโมฟุฮะเอ็งที่ลูเรียบาลูจาราบาลีมาเล่ชิบยาลีเท่าเท่าจีลูรอเรียมกันยิ่งเสียเรียบเสียเรียลูรอเรียมวยเย็บบุปผาลูมาวัวเจ้ามาอักกุฏิโซเลกันโซโซจะเทียบยาเดชเนนนาลีเวดตัว ชิบยาลีท่องท่องจีเสียงมันก็มุนอ๋อลู่รอเรื่องมวยเย็บอย่างฉันน่ะเอาลู่จ้ะยี่ตาจีเสียงยังก้าวเนี่ยล่ะเสียใจแต่ยังเขาลู่ตัวเขาจะต้องมาเป็นสังสีเดียวจ้ะเบลีเดียสาวเลี้ยเจ้าชายเบลีเสียงเดียวลู่ยันนี่เราฟ้าพี่อ๋อเป็นอะไรกันเนาะนี่เราตัวตัวแต่ฉันน่ะเดี๋ยวลู่ตัวเย็บเวลาพี่จ้ะเสียเดียลู่หมดตัวตาโก้อ่ะพี่ฟ้าพี่ลู่โก้พี่ตัว นอกว่ากันมันลูกเรียกปุ๊บไปสักกระดาปุ๊บเนี่ยด่าสุดเลยเสียเรื่องลูกตัวเด็กมันลูกเรียกกูอ่ะพี่ตัวบ่าวเนี่ยบ่าวเนี่ยแล้วฉันเอาลูกจ้าพี่ตาจีเสียเจนอะไรฉันตาเจนอะไรฉันตาเจนเล็กตาเปลี่ยนท่าจ้ะลูกมาฉันตาด่านะด่านะด่าจ้ะลูกไปจะเทพีเดียวกูห้องนี่เด่นเนาะเสียเส้นหน้าทองจี ที่เราเรียนอาบีตาลูกอุจิเสรอพยาลูกที่นักกัดว่าพวกกัตวาเนี่ยสอบพยามูทาลูกที่อาณาบีตาเย่ตั้งอาณาสนองบุตรเยาว์บาจีเฮ้ยบารุงปะปารุจาราเลยขมยาอาวะมหาทุยากูมีกูอยากตั้งอาณาสนองบุตรจีพยาอมูทาลูนิสเซจิมบาร์ดามิมดีบุลาฮะ เขาแก่ขยามาดีบูรุเปียวขยารอมาเว้ยจะนอนเดียวดีวาลนามาบาลุมาหกปาบูวันซาลิตันนี่อันเลี้ยมยาวมันเนสยาปีรอซายาบาดพี่
ဆင်းရဲသခင်မွဲသခင်တာကြောင့်ကျန်တော်သားတွေမသိမိပါဘူးလို့ဆိုတော့ဟေးမဟာတို့ခင်ဗျာမင်းမွဲတာဗာပြုလို့ဆိုတာသိအော်မချမ်းသာလို့မွဲတယ်ပဲသိတယ်ခင်ဗျာဟေးမဟုတ်ဘူးကွာမင်းဒီဘဝဆင်းရဲတာမွဲတာနောက်ဘဝကမလှူခဲလို့မောက်ပါမတ်မလှူခဲလို့ကွာ ဘုပ္ပိသကတ္တပုညတ္တဆိုတဲ့ဒါနစက်ကြီးပြက်လာလို့မင်းဒီဘဝဆင်းရဲတာမှန်တော့မှန်တော့ဟဲ့လူကလူကွာနေဦးလားသူများတွေသံဃာတရားတစ်ထောင်900ယူသွားရပါဂါရဝတ္တဝေယူပါလားကွာသဘိတ်တလုံးမျက်နှာလေးအောင်ဆိုင်ပါကြီးခင်ဗျာဖယားလူကြီးမလှူနိုင်မှန်းသိလို့ကျွန်တော်ကိုလောင်လိုက်တာလားခင်ဗျာဩတဏ္ဏလို့ပြောနေတာဟာ ခမရာကြည်စားကလားခမရာဟာတဏ္ဏလို့ပြောတာကွဲ့မင်းဆင်းရဲလို့ခမရာဒါဖြင့်ကျွန်တော်တန်ခါတစ်ပါးနဲ့သဘိတ်တလုံးတာဝန်ယူတယ်ခမရာဘုရားလူကြီးမွဲဆွဲကောင်းတယ်မွဲတဲ့လူတောင်သဘိတ်တလုံးယူသွားကြည်တရားနာပြိဿရေသဘိတ်တလုံးတာဝန်ယူသွားဒီလိုတာဝန်ယူပြီးတော့ဘုရားလူကြီးအပြောကောင်းတော့လေဖယားမှာပို့ပြီးတော့ကြီးပွားတယ်ထွန်ကား ဒါကြောင့်တရားနာပိသဖယားလူကြီးဆိုတာပြောရတယ်လူချင်းအောင်သရာတရားရှိအောင်လှုပ်တလှုပ်ပေါ့ဒါကြောင့်ကျုပ်တကားတွေလည်းပဲကျုပ်တောင်ဝင်မျိုးကကျုပ်တကားတွေဖယားတကားတွေလည်းပဲကျုပ်များစွာသတိပေးပါတယ်ကြည့်အခုသဘိတ်တလုံးတာဝန်ယူသွားပြီတာဝန်ယူသွားမယားလေးပြောသေးဘူးဘယ်ပြောမှမရှိသစေတနာရှိမရှိတီးခေါက်ကြည့်ရအောင်ဓမ္မရေနမဆိုပြီးတော့ မယားရဲ့အပါကျန်းစင်ပေါ်တင်မလွဲလေးထိုင်လက်နှစ်ဖက်ရှေ့ထောက်မျက်နာကပြုံးချီးကြီးကုမာရုတုံးမြတ်တို့မြို့တန်ခါရနာဆလုံးဝဲကြီးဖြစ်တဲ့နှမရဲ့လှူလိုက်ကြတာပါ900တထောင်သဘိတ်ဒီတာဝန်ယူကြ မောင်ကြီးဖြင့်ဝမ်းသာလိုက်တာသာဓုခေါ်မိတယ်။နမရဲ့မင်းဝမ်းမသာဘူးလားကွယ်လို့ပြောလိုက်တော့။ဟောမျက်နဲ့ကလေးတောင်းကပ်ပြီးပြော။ကုမာတို့ဝမ်းမသာပဲနေပါမလားတော့။တော့နဲ့အားလဲအားပါရဲ့နားလဲနားပါရဲ့။ကျွတ်တော်ဆင်းရလို့မွဲပေမဲ့လို့တန်းငါတစ်ပါးတော့လှူနိုင်ပါတယ်တော့။ တော်လုံးလူအကြီးလင်းလုံနေရတာဒီဘဝကုသိုလ်တုံညှို့ရတော့မယ်မဟုတ်ပါဘူးကိုမတော်အားလဲအားပါရဲ့နားလဲနားပါရဲ့တန်ခါတော်ဘတ်တော်မယူခဲ့ဘူးနဲ့မျက်နဲ့ကလေးတောင်းကပြောလိုက်တော့မချေနဲ့တဲ့ပုံစံတော့တကားတို့တောင်းကရင်မချေနဲ့ဘူးလားမှမျက်နဲ့ရမ်းရှိမနေနဲ့မျက်စောင်းထိုးတဲ့ပုံစံလေးပြောလားကြည့်တရားနာပြိဿကြီး အဲ့ဒါလို့စေတနာလေးပေါ်လာတော့မှထုတ်ပြောဟမ်မလေးမင်းလူချင်းမှန်းပြီလို့မောင်ကြီးတာဝန်ယူခဲ့တဲ့လူရပါစေမကွယ်နှမရင်ပြောပြီဗျဒီချိန်ကြတော့ပြောပြီပြုတ်စေတနာရှိမှထုတ်ပြောတာရောက်ရောက်ချင်းဘာမှမသိသေးပဲနဲ့ငါတော့သံဃာတစ်ပါးနဲ့သဘိတ်တလုံးတာဝန်ယူခဲ့ပဲဆိုကိုမသာရမှာရှိပဲတော့ဆိုဘယ်နဲ့လုံး ဒါတော့ပြောရရတယ်တကယ်လို့မိမတိုင်မြဲကြံခေါ်ကြည့်လိုက်ရှင်မကြီးခေါ်ကြည့်လိုက်အားလုံးလူမြတ်သားနဲ့မပြောနဲ့အဲ့ဒီချိန်ပြောရင်နောင်ကြီးရှင်မကြီးခေါ်ကြည့်လိုက်ရှင်တော်ရတဲ့ချုပ်သွေးရပြောတော့ရပြီကုသိုလ်ရေးကောင်းမှုရေးတိုင်မြဲတော့ဒါပြောတာချော်တော့ငေါ့တို့ရမနေနဲ့ဘူးအတွေ့သမားတွေများတော့ဗရိတ်ကဥပ္ပါကိုင်းကြည့်အခု စေတနာပေါ်လာမှန်သိတော့ကမှာဟမလေးမင်းလူချင်းမှန်သိလို့မောင်ကြီးတာဝန်ယူခဲ့တဲ့လှူရပါစေမကွယ်နှမရဲ့ဝန်တလိုက်တာတော့ဒါမှလင်ကောင်းရတာကုသိုလ်ဒါနာကြုတ်ပြုရတော့မကြုတ်လဲကြိုးစားမယ်တော်လဲကြိုးစားနေဆိုပြီးတရားနာပိသမဟာတုတ်ကြီးကလည်းလေတရားနာပိသထင်ခွဲရင်မောနိုင်ဘူးတဲ့ပိသ ပေါင်စိန်ကြီးမာမာပြီးသံဃာတော်ကလှူရမယ်ကိစ္စကြောင့်ပေါ့လေရွှေပေါင်စိန်အတားချကမာလာတဲ့ထင်ဟာပွဲရဲဆိုရင်ပေါ့
ตะเพียกะมามาฉันซาดีตะเพียกะมามาฉันซาดีซ้องตะกากะลูมวยเอ้าไม่ป่วยเลยสู้ยินบ่เอีย ပါတော့ ခင်ဗျာ မင်းကွာချွေးတလုံးလုံးနဲ့မမောနိုင်ဘူးတချင်းနေပြန်ဆိုလို့ပါများပျော်စရာတွေ့လာတယ်လေကွာပျော်တာပေါ့ခင်ဗျာဆင်းရဲလို့မွဲပြီမဲ့လို့တန်ငါတစ်ပါးလှူရမယ်ခင်ဗျာတပိတ်တလုံးနဲ့တန်ငါတစ်ပါးလှူရမယ်ခင်ဗျာဟေးဒါဖြင့်မင်းထဲငါကလည်းကုသိုလ်ပါဝင်မရစေတထေးကတန်နာလို့ထောပါကျက်သွန်းပြူကျက်သွန်းနီနိုတန်းအိုးဟောပေးလိုက်ရောတရားနာပြိတ္တကြီး အော်မရလေတလိတာကလည်းတချင်းတစားစားနဲ့မောင်းထောင်းတော့တထေးမကတဏ္ဍာရာနဲ့တန်ဃာတစ်ပါးလှူမယ်ဆိုတော့တလေးဆံလေးတွေကြွက်သွားလေးတွေကြလို့ဖွင့်တလေးဆံလေးတွေပေးလိုက်လင်မယားနှစ်ယောက်ပြန်လာအိမ်ဝကြဆုံကြချိန်ထားတဲ့အတိုင်းဟောကုမာတို့ဟင်နှမတလိတာ ကြည့်စမ်းပါတော့ကျုပ်လေဟောတထေးမကပေးလိုက်တာကုသိုလ်ပောင်းဝင်လိုက်တာတလေးဆံလေးကြီးကော့လို့တော့ကျွတ်တုစကွဲထမင်းစားရပြီမယ်လို့တလေးဆံနဲ့တန်ဃာတစ်ပါးလှူရမယ်တော့ဟာမလေးမင်းကတလေးဆံရမောင်ကြီးကြည့်စမ်းပါဟောတင်ထောပါကျက်သွန်ပြူကျက်သွန်ဒီနိုတန်းအိုးနှမရဲ့အဆင်ပြေပြီကိုယ့်ဆိုပြီးတော့အိမ်နဲ့ဝင်သွားကြတောက်တရားနာပရိသတ်ရေမဟာဒုတ်ကြီးကလည်းတန်ဃာလှူရမယ်ကိစ္စဆိုတော့သူများလို့တ
ဟင်းရကူထွက်တယ်ဆိုတော့ဘာလေးနဲ့ထွက်မှာဟဲ့တောင်းလေးနဲ့အင်းနဲပေါ့ခဲ့လွယ်အိတ်တို့ဂျိတ်တို့တောင်းလို့ကိုင်ထွက်ရောမြို့ပွဲတယ်ဆိုရင်တော့ထွက်ပေါ့ဘုံတောက်တို့ခပြတ်တို့ထွက်ချင်တာနဲ့ထွက်ဘုံကြီးဆိုတော့ရိုးရိုးသွားရမှာပွဲတယ်လည်းထွက်နိုင်တယ်မင်းသားပြောတာမထွက်နိုင်တဲ့မင်းသားဆိုလို့ရှိရင်ကားလေးကျိုးတိုင်မရှိနဲ့လက်ကကင်ထားခမ်းမသိမ့်ဖြုတ်ချရအောင်ထွက်နိုင်တဲ့မင်းသားဆိုလည်းတောင်ပေါ်မြောက်တော်သချင်းဖြစ်မှာပေါ့နန်းနဲ့ခင်းနင်းကလေးတွေဖြန်းတော့လလဆန်းဆန်းချုံလန်းကလေးမှာတမင်စီဝင်းကဟိမညုံကလေးကိုမောင်းခူးခဲ့မှောင်းဟာမင်းကအိမ်ကကြက်သွန်းဒီကလေးနဲ့သုံးခွက်တစ်ခွက်တင်ကြိုထားပါအဲ့ဒီဟင်းနဲ့အဲ့ဒီဟင်းနဲ့ထွက်ပါဗျာပွဲလေးဆိုရင်ကဲထွက်ရောမြို့ထွက်သွားတော့လူအုပ်ကြီးတွေ့ပြန်ပတဲ့တရားနာပိသပိသကြီးဘာတွေ့ပြန်တော့လူအုပ်ကြီးတွေ့ပါရဲ့ဗျာလူအုပ်ကြီးတွေ့တော့လေဟာဒီလူတွေဘာလုပ်ကြတာပါလိမ့်ဘာလုပ်ကြတာပါလိမ့်ငါအတွက်မှကြံပါအောင်မလားနဲ့တရားနာပရိသတ်ကြီးခြေပြားလေးထောက်ကြည့်လူအုပ်ကြီးဆဲတော်မှာတငါးဆယ်နှစ်ကရောက်ရောက်တန်ခါတမိတ်ဆွေကြီးအေးဘာတော့ကွာတန်ခါတပါးငချင်းသားနဲ့ဆုံးကတ်ချင်းလို့ကြာငချင်းလေးတကောင်တော့မရဘူးလားဩဒီကောင်နောက်မှလာမိဦးမဲ့ပြင်လာ900ဝတ်ထောင်ဝတ်ယူကောင်းပြီကွာမရှိဘူးဟာဗျာတကောင်တော့မရတော့တကောင်မပြောနဲ့တစ်ဖက်တောင်မရဘူးဘာတော့မျက်နှာလေးအောက်ဆိုင်သွားဘာတော့မင်းဆင်းရလို့မွေးလို့သာတော့သူများလိုပက်ဆန်ရှိတဲ့တထေးဆိုရင်မင်းငချင်းသားနဲ့ဆံကရမယ်အင်းငါကုသိုလ်ဆိုးလိုက်လေချင်းနဲ့မြည့်ရစာလေးပဆိုးနဲ့တုတ်တော့တငါသေးပြီတဏ္ဍရတဲ့ဟေးဟေးဒီနာနေပေါင်းပါအောင်ငိုတော့မနေပါနဲ့ပဲခဏနေဦးတဲပူတဲ့မြုပ်ထားတဲ့ငချင်းတကောင်ပေါ်ပေးလိုက်ပေးသားပါလေးပေါ်ပေးလိုက်အချင်းမီးလေးလက်ညှိုးနဲ့လက်မညှက်လို့ဟောတလုံးလေးကောင်းမွန်မြောက်မြောက်ပြီးပါဇက်ကလေးဟာဟာပြီးတော့ဟမ်မလေးတန်ခါတော့ငါလူချင်းနဲ့ငချင်းသားနဲ့လူရတော့မယ်လာပါဝတ္တောဟာမေတုလတ္ထံဝတ္တမေလူရတော့မဟဲ့သာသနာတော်ကြီးနဲ့ကြုံလို့ဖယားသာသနာတော်ကြီးနဲ့တွေ့လို့ငါတန်ခါတော့ဖြင့်လူရတော့မယ်ဝမ်းတလုံးလို့ခုံပေါက်ပြီးအိမ်ပြန်သွားလိုက်တာအိမ်ရောက်
ညာတို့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 နဲ့လင်မယားနှစ်ယောက်တရားနာပြိတ္တကြီးချက်ကြီးပြုတ်ကြီးလူကြီးတန်းကြီးကိစ္စနဲ့အိတ်မပြောဘူးတဲ့ပြုတ်ပြိတ္တကြီးအိတ်ပြောရဲ့လားပြောပါဦးခင်ဗျာခင်ဗျားတို့တောင်ငူမျိုးကြီးဖျားပွဲဖြစ်တော့နှစ်ဖင်ကလူလူရတော့မယ်ဆိုဒီနေ့လူနေခင်ဗျားတို့အိတ်မပြောကြတယ်လို့ပေါ့ချက်ကြပြုတ်ကြကြောကြလောကြကြွေးကြမွေးကြတီးကြမုတ်ကြကကြခုံကြပေါ့လေမှန်လားပြိတ္တကြီး သူတို့တော့ဒီမုတ်ကခုံမရှိဘူးပေါ့ကားကျင်လဲသူတို့နှစ်ယောက်ထဲကားဘူးရှိကြည့်အခုပျော်လုံးလို့အိတ်မပျော်ဘူးလူချင်းကြလုံးမဟာလူကြီးကလည်းမနဲ့မြတ်သဖြင့်ရမယ်လူဆိုတော့တရားမင်းရဲ့ကြောက်ဖြာကပုံမမှန်တော့ပြီဘေးသာကြီးတရားမင်းရဲ့ကြောက်ဖြာပုံမှန်ရဲ့လားမှန်ပါဗျာမှန်ဘူးဗျပျော်လိုက်မာလိုက်ရော့လိုက်တင်းလိုက်အေးလိုက်ပူလိုက်ဖြစ် လူပြေလှမ်းကြည့်လိုက်တာလူပြေမှာငါတရားရာလူပြေဖြစ်ဖို့မဖြစ်ဘူးဒီကိစ္စလူပြေသွားပြီအများရှာမှဖြစ်ဒိဋ္ဌတရားအများရှာတော့မယ်လူပြေဆင်းပြီးတော့ ดาวดิตะจ้าหยองเนี่ยซินลงไม่ผิดตะจ้าอย่างเปียงเปตตาจีตะจ้าอย่างเปียงมะล่ะอย่างครับพี่ชูเนี่ยก็วาดาเปล่าดาหมอกผู้อชุนตะเนี่ยตะจ้าหยองไม่หุบแค่เนี่ยทําเม้นแจหยองส่องพี่แล้วย้อมมานี้เนี่ยทันซินล่ะไปตะจ้าอย่างเปียงซินอย่างเปียงไปซินล่ะไล่ตะเตยานาพระฤาษีทําเม้นแจเนี่ยอโลชีจาไหนมาตะเค้าเนี่ย เจ้ามานี่เนี่ยเบ้มาบ่มาโหมหาโรคไอ้น่ะแห่ปัดอ๋อนี่ธรรมเมญเจียเมียอโลชีก็ย่าไหนมาเด้อเค้าเนี่ยมหาโรคก็ถั่วจิหุบเป้กว่าธรรมเมญเจียเนี่ยงะม้วนน่ะงะตีล้าอ๋องะไหลหมองเหมียกูตะก้ามาเนี่ยกูก็กูเช็ดมาบ่ตลอดอมีวตายินยายเมงงเนี่ยสุบิ๊ดเปียวๆๆธนาธรรมเมษวยจิ ไปน่ะตางาเดยောက်ก่อนเปียวๆทมิ้นจะไม่สวยจี้เตียนน่ะปริยัติยี้เปียขะมะลีฮอตองเปลี่ยนตะเทกตางาตะท่องหลุมมาเอริตั้วบาลาจะทมิ้นเช็ดคาดิอะยาจี้ยาบาอาจารย์ขอเจ้งกวยน่ะบ่ห่อบ่ครับเนี่ยจนเลยโหซึ้งเย่ช้ำน่ะไม่ยวยบุครับเนี่ยกุตุผีอลกะเช็ดมาครับเนี่ยโยดาเปลี่ยนลาเปลี่ยนลาเปลี่ยน ลาญุอลกะเช่มเลยสรุปปริยัติจีมหาทุฏฐิตะจายอกไปอยู่ปริยัติจีมหาทุฏฐิบายอกตุตะจายอกไปครับมหาทุฏฐิตะจายอกเตสรุปบะลောက်ซินเยซินเยละเผยเยชูตะขั่วตอมะแคเยนอบีหาซินปี้ซออยู่เนาะตะจายอกตาโกปริยัติจีตะโกเนี่ยเผ่อไปมาบ่ชูอ๋อก้านจี้ตะยานะปริยัติจี အဲ့ဒီလိုနဲ့တရားရောက်ပြီးချက်ကြပြုတ်ကြနဲ့မနဲ့ကြတော့တရားနာပိဋကမဟာဒုတ်ကြီးမှွေးကနေဖြစ်သွားတယ်အဲ့ဒီတည်းနှိုးပြီးတလိဒါကကိုမာတို့သူများတွေတန်ခါပင့်ကုန်ပြီတော့သွားလေနောက်ကြလို့မရပဲနေမယ်မရပဲနေမယ်ဆိုတော့တရားနာပိဋကကြီးမဟာဒုတ်ကြီးအိတ်မုံစုံမောင်းနဲ့ထသွားထသွားတော့ဟိုရောက်လို့ကြီးလိုက်တော့ဘုရားလူကြီးကတန်ခါကြီးစည်ရင်ပေး อังกาฤษีเนี่ยไม้นี้เนี่ยตัดตัดขอตบเจ้าเย็นตะเทกะสังฆาตะท่องจั่วรอมูบาพะยาไม้นี้เนี่ยยันทุฏฐะไอ้ตรงนั้นดีไม้ฤทธิ์ชื่อมาสิกูขึ้นน่ะบ้านเปียวอ่ะล่ะบ่เปียเหมี่ยวบินตะเทกะสังฆา 900 หลุอุจี้เซ่တော့พระยาลูกจีนากเปียวๆๆบาจีพระยาลูกจีเอ๊ะเอ้าก็ซ้อๆเปียวๆไม่เป็นหรอกไม่เป็นหรอกพ่อเปียมันไม่ถูกหูล่ะเปียไม่ซินเยลูกม้วยดามาหลุแก่ลูกสุบิตะเป็ดตะลุงขะมะซินยิ้นไปไล่ติมหาทุ่งนี่ตีบอกว่าพระยาทุ่งๆฮะพระยาลูกจีลุบป่องจีพระยาลูกจีตัดติတော့อเป้วะพะเนาะ ပြောပြီးပြေးသားရဲ့မသိဘူးကွာ
อ่าขะเหมียดีโลไม่รู้ก็เลยจุ๊ดตังกาตะบาสะเยยอยู่ท่าได้ไอ้ตังกาลาเป็นน่ะเบตังกาเป็นน่ะมะเลยขะเหมียอ่าดีกองตังกาเตยาเตทองตุยาเตอยู่ตัวเมียมุน่ะก้องไปกว่าไม่อยู่ตัวตกกว่าไม่อยู่จองๆเนี่ยไอ้พระยาลูกจีตัวอูจองๆลุบไปมหาเถอะอูจองๆเปียวตอนซိုးเด้อพระยาลูกจีพอรู้ว่าพระยาลูกจีเปียวดาบ่ากูคือพระยาลูกจีนี่อ่ะต่อบาเด้สนอเรียนเจ๊กกองลงนุ ကိမ်မုံပေါင်းမုံတို့ဒါတွေသူတို့ပဲစောင့်ရရှာရည်နဲ့ကလေးတွေကခေါ်ခိုးနေတရားလုံးအဲ့ရရှာဘူးဘုရားစာကြောကြလက်ကလေးပေါ်လာဟာကောင်လေးတောင်းဟာကောင်လေးတောင်းတရားလုံးအဲ့မပြောဘူးဘုရားလူကြီးတွေစောင့်ရမနဲ့မောလင်းမအထုတ်ကြီးတွေနဲ့ပြန်ရစောင့်တော့ဘုရားချမ်းချမ်းနဲ့စောင့်တော့ပါ ไม่เอาเลยน้ําไม่ท่องกูได้แล้วพวกคือพญาลูกจีนี่ตอบาเลยโหตรงก็พญาลูกจีนี่ပြောน่ะก้านจี้เตียนน่ะพระฤาษีเอริโลเนี่ยตังกาตะบ้าไม่ย่อรอกูสู่ร้องพญาลูกจีเค้ายะเสร็จละจีล่ะเฮ้ยไม่ชี้รู้ไม่ชี้กูပြောน่ะเมง้าเยเสร็จตะเลบาลีเนี่ย ตังกาตะบ้าซุ่มกัดเมซูปี้รอดะไล่ดาลิแช่ปยုတ်ปี้ส่องนี่ละขะเหมยเอ็งเปลี่ยนตัวเยตังกาตะบ้าเป่มะเลกูมหาทุกเมช่าร่อเมนมะเยตังกาตะบ้าไม่ย่อรอบูลุเปาะไล่เยเพิ่นฮัมมะเลเอ็งก็ไม่ย่อเลเมยจะช่าร่อเมขะเหมยสาเรดะล้องบาบาวุจุกะช่าชีเว้ยอ่ะดิโลเมียนเปาะเลตะลาบ่อเปียมั่นตุ๊กยะจี้เตียนน่ะเกยซะ นมะเยนมะหลูจีนะตะไบตะลุงหลูปี้รอไหนบูก้านล้อมหมดขะละบาบีฮะมะรีมาบีเพลุลุบปี้รอจั่นยาบะมะท้องเยโลมะยออะละตะไลตะขะเหมยมาเอ๊ะสิเดเมียงพ้านจิเมยีสาลีตุบๆปี้มหาทุจิงูนี่เดเนาะ มาหาตะไลตาขะเหมยมาตะบะย่อเดตะไบกูหลูเมจาโลตูยวยเรียงไล่มาละนังกูละนมะเยตะไลตาฮะมะเมล้ำหมดเพียงขับบาบีโลขับบาบีกะละ ตังกาตะบามาหลู่ย่อดอกกูกวนอะคูดอกเลยพะย่าเนี่ยជីเดหลู่ជីพะย่าหลู่ជីโมคันไล่หาบีนะมาเยเฮ้ยพะย่าหลู่ជីปิ้วตัวเนี่ยเมลุงเอ้ากะเมสกาជីเปาะเมเมงะพะย่าเนี่ยជីเดหลู่ជីเลบาลีเนี่ยบ่ฮู้ล่ะเปีย พญาท่านซ้อยจิ้นดอตะไบตะลุงยะจินยะเมคูขะเหมยเป้บี้ดาสะยิงโกขะเหมยไม่สิบูโลเปียวหนีบีอ่างาสะยิงไม่ติมีบูก็ไม่หนีลุถ้าจองขะเหมยโกจุบเปียวดาบ่พญาเนี่ยជីเดหลู่ជីพญาหลู่ជីโกคันไล่หาบีนะมาเยตะบ้าอยู่ดีดางาโกตองมะจำมาวะบูเด้ ทั้งหมดนี่ตังกาตะบ้าอยู่ดาไม่จั่นတော့ဘူးတဲ့နမရဲ့ရဲ့ရဲ့ဆက်ဆက်ကြီးအခုတော့စိတ်ရင်းမတင်မိဘူးတဲ့တပ้าอยู่ပြီးတာငါ့ဘုတော်မကြံမှာဟာဘူးတဲ့အဲ့ဒါဟမ်ဘဂဝါတဆူရလူလေစိတ်ရနေဟေးဟေးဒီမှာမာတို့သိပြီးတော့ငါရှိငိုးမနေပါနဲ့ကွာငါလဲသူများငိုတာမြင်စိတ်ကောင်းမှုကွာ มะก้องขะเหมียบ่าอยู่โลดีโลลุ้มตุ๋มอะเม่เลยได้โลเปียวนี่มากว่าเม่เนี่ยขะเหมียบ่าเยยะเสร็จๆจิปิ้วเยปาไปเยเอ้มาดุเม่กว่า
ကဲတရားနာပြိဿဖယားထံပြေးလိုက်တာဖယားရှိလေတရားနာပြိဿမြတ်သဘိတ်လူချင်းညလို့ရှင်ဘရင်ရဲ့စစ်သူကြီးရဲ့တတ်တော်မရှိတရှိမကြီးရဲ့ဘလောက်ရှိရှိသေးမှမရှိတရှိပြောတာဒီမဲ့မျိုးတတ်တော်ရှိလောက်ထားတာတော့သိမ့်ကြိုက်ပါဒါပေမဲ့မရှိတရှိလို့ပြောလိုက်တော့နှစ်ခုရတာပေါ့လေ တတ်တော်ရှိမကြီးရဲ့ဝန်ကြီးချုပ်ရဲ့မြူနီသဘဲလူကြီးရဲ့ခုခင်ကမှပြောတာအဲ့ဒါတွေရှိကြမှာရှိငါတဲ့ငါရှင်မရင်တဲ့ဘုရားကငါမြင်ငါပေးမှာတဲ့ငါစစ်သူကြီးတဲ့ငါပေးမှာတဲ့ငါတတ်တော်ရှိတဲ့ငါပေးမှာတဲ့ဟောကွက်ကြတဲ့ဟာကြီးဘုရားဦးကျော်ကျော်ညှက်နာလိုက်ပေးမယ်ဘုရားမှန်ဘုရားတောင်မကျိန်သေးဘူးသူတို့ကစောင့်အဲကျင်းရကမနိုးသေးဘူးစောင့်နေကြကြည့်တရားနာပြီးသားမဟာတုပ်အဲ့
သွားသွားသွားဒီချိန်ဘုရားတော်ကြည့်ရမှာမထားသေးဘူးသွားသွားသွားမင်းဒီချိန်လာတောင်းလို့မရဘူးအဲတတောင်းစားမှတ်လို့ငေါက်ထုတ်လူအဝတ်တောင်းအကွတ်တယ်ဗျဒါကြောင့်ကြည်ဝတ်ကြကြည်ဝတ်ကြကျွတ်တူလဲလူအဝတ်ဆိုလို့ဝင်းဝင်းထိန်ထိန်လေးဝတ်ဟောကောင်ကတော့မဲပုတ်ပုတ်ကြီးခြုံထားတယ်ဗျာဟုတ်ဘူးဓာတ်စုမနာလို့နေတာကျုပ်ကမနာလို့ဆိုတရားနာပြေတာကျုပ်ကဒီသင်္ကန်းဝှက်ရတာသူတို့ပါလားလက်ပြာကိုမလှအော်ရှေ့တွက်ကအညူနဲ့နောက်ထွက်ကစက်ဖြီးပြီးအယောင်နဲ့ဆိုတော့အနေခက်ခက်နေလို့အပြောင်းခိုင်းတာလည်းမရဘူးဒါပတိကိုယ့်အယောင်နဲ့ကိုမပဲကြည့်လို့လိုက်တယ်တရားနာပြေတာဟိုနေ့ကဓာတ်ပုံတိုက်ကြည့်ညိုခြင်းလို့ဖျားဆိုပြီးဓာတ်ပုံပင့်ရိုက်လို့လိုက်သွားတော့ဘယ်လိုကြီးမှမသိဘူးဒါကြောင့်ကိုယ့်အယောင်နဲ့ကိုကြည့်ဝတ်ကြလူအဝတ်တောင်းအကွတ်တဲ့လိုက်ပါတယ်သူနဲ့လဲကျုပ်နဲ့လဲလှပါလေဒီလိုပဲပြောရမှာပေါ့ဒါရောက်တရားနာပရိသတ်ကြီးအဝတ်ဆုပ်ဆုပ်ပြက်ပြက်ဆိုတော့ဟဲ့မင်းဒီချိန်လာတောင်းလို့မရဘူးကွာနှင်ထုတ်ခင်ဗျာတတောင်းစားမဟုတ်ပါဘူးခင်ဗျာကျေလောအဆင်းရဲဆုံးအမွဲဆုံးမဟာထုတ်မြတ်တပိတ်အတနာခံမလို့ပါခင်ဗျာဟုတ်ပြီကွာအမဲယုံဟဲ့အိုးမအာမနာဟဲ့စုပ်စုပ်ပြပြနဲ့မင်းယုတ်ကများသပိတ်ရမယ်ယုတ်လားကွာတော့ပါကွာမတော်ဘူးခမရအတနာခံမယ်ဆိုပြီးတော့လူလူပရိသတ်ထဲခွဲပြီးတော့ခန္ဓာကုရီတိုက်တကားကောင်းတဲ့ဆောင်မြတ်စွာဘုရားဒီလောကကြီးထဲကပြီးတော့ဆင်းရဲဆုံးအမွဲဆုံးမဟာဒုက္ခဘုရားမြတ်သပိတ်တနာသဖြင့်ချီးမြှင့်တော်မူပါဘုရားလို့ရှောက်လိုက်ကြောက်သူတကားပွင့်ဖယားကိုတော်မြတ်ရွှေမျိုးစီအဆင်းရှိတဲ့လက်မောင်းတော်နဲ့သပိတ်တော်ကမဆန်တန်းပြီးတော့မဟာဒုတ်လက်ထဲအလိုက်ပါရောဗျာအဲသူတို့ပြေးလိုက်မယ်ထင်ပြီးတော့နေတဲ့ရှင်မင်းစစ်သူကြီးတက်တော်ရှိတို့ဟာဖယားဘယ်နဲ့လှုပ်လိုက်ပါလိမ့်သူတို့မျက်နှာလိုက်ပြေးလိုက်မယ်ထင်ဟောလာဖယားဘယ်နဲ့လှုပ်လိုက်ပါလိမ့်အကုန်ရလုံးပြုတ်ကုန်ဟိုကမြတ်သပိတ်ကြီးထမ်းပြီးတော့ခုံပေါက်ပြီးတော့ဟမလီဟန်ကြပြီးဘုရားသနာကဖြင့်ချီးမြှင့်တော်မူလိုက်ပြီဒီလောကီကုန်သူကြုံမှုလို့စိတ်ပြောတယ်မဟာရုပ်မဟာရုပ်ဝမ်းသာလွန်းလို့ကျုပ်တော်ရဲ့၆ကက်ကနောက်ကအတီးနဲ့မှကောင်းပြောလွန်းလို့ဒီထဲတစ်သေးတွေဝိုင်းအောင်လာကြဟဲ့မဟာရုပ်ခင်ဗျာ
เมื่อกว่าเสียงยังลุ่มเว้ยว่าเรื่องยาตัวใหญ่ยาวมาแล้วกว่ายาวมาเอาขึ้นยาเมื่อไรสุรายาเลยเราไม่ยาวในรูขึ้นยาเว้ยไม่มาจานเลยยาวบูบิวจุ๊บเลยจุ๊บเลยดูเลยลูกก็ช้าจีจังมาเปล่าทีหลังพี่กงดูโอ้เจ้ามูลสิบเดียวเลยแต่ผมทุลุอันนี้ป้อมเลยตัวใหญ่เว้ยอ่ะตีเนี่ยมากองนานเนาะ มหาโรจีเสด็จนำมาฮอริมหาโรจีเสด็จนำมาผู้สูรุเดียบอยู่ปีนี้ว่ามันลาวตุเนี่ยเบลุมาไม่เจ้าพี่ ยิ่งรู้เรื่องปีนี้ว่างูยิ่งรู้เรื่องปีนี้ว่างูจีสิตังกูไม่เปล่าเลยสิ่งที่กูบอกคุณสวยจังเอ็ดลูมีอะไรไปจีเนี่ยก็เราไปยิ่งมีตังหัวสูงละขวัญใจเด็กของที่กองเอ้ยนั่นตัวเนี่ยต้องไปเวรีเดี๋ยวงั้นสัตว์จะท้องที่เวรีเมื่อเช้าจะขอบีดเอ็มารุขมีอะ อาจจะไปยาเดียไปไม่เห็นยาวมั้งล่ะงูเดียไม่รู้ผู้เลี้ยบลุงมาดึงงูมาเช้าเมียรู้สุดายาเวลาไปยาวในมุขเมียเฮ้ยนายยังกว่ายังมาบูยังต้องยังกว่ายังมุยุเลี้ยเฮ้ยยังมุยังไงยังกว่ายังมาบูยังต้องไปเสียเด็ดตัวเด็ดต้องไปเสียเด็ดตัวแล้วไปเล่าที่ตัว พยายามยาตัวเองง่ายอะหมู่บ่จะดูตัวเองง่ายอะสังกัดดีจ้าเลยยาจีจีตัวเองเสียเด็ดตัวชาวยาคนนี้เสียยาก็ยังให้เขาจะท้องกว่าโอ้ขมยาพาตาชาวยุงกันลุ่นเลยนี่ไม่ยอมยามูเรียบจ้ะมันละบ้าพยายามยาตัวเองงวยจะท้องเนี่ยไม่ยอมมูเรียบพยายามอาจจะได้ลงสาจีเนี่ยยาดูโลจีลุ่นเนี่ยตัวมันยาดูเนี่ยตัวมันยาวจีแต่ก็ไม่ได้ยิ่งลงมันละแล้วก็ยาดีเยอะจีจะมาบุกโซ่หูมันมีสองดูมันขมยาจี ว่าเจ้าเด็กเขาเฮ้ยก็ไม่เอาอามาลงมาละอามามาลงไปเนี่ยอามาสุดอามาเนี่ยมามาเนี่ยโชว์เลยมีว่ากันนะมาลงเชียงบุรีมาลงยาดูเลยมีเอาลงเลยมีเอาบ้าพี่เฮ้ยแต่เมื่อตุนเอากันไล่ตัวตุนเอากันไล่ตัวเฮ้ยตุนเอากันไล่ตัวพี่ที่กองกองมากันในเมื่อตัวไปอยู่กับพยากรณ์ยาจีอาณาจักรว่าเอามาเลยกองกองเนี่ยมากันในบุรุ ชิมไปยังอ่ะเทนโนเลยมหาโตเอียวนี่จะจะจ้าสุรชูไลไม่พี่บ่ตู้เทนเดนี่ไก่ที่รู้เนี่ยพยากรณ์เรามีอ่ะเป็นปีจ้าดอมบุบาพยาสุพยากรณ์สีกัดดูกันนอกกันแล้วเนาะพยากรณ์สีกัดมันจ้าเป็นเนี่ยตัวไปกันเลยพยากรณ์สีกัดมันจ้าเป็นเนี่ยตัวไปกันเลยทำปีจ้านอกกันไล่นอกกันไล่ดอกเอียวดอกที่อันน่ะพิจารณ์ ทะเลตาลีกสองสองกุยกุยกันเลยเอ็มเล่ปีดอกไม่เนี่ยพยากรณ์ตรงนี้ยาวจีดอกมูกุกัดตุลุเตะกุกเลยหลังโชว์เลยตุลุเล่นถึงวะยังสิริปุตตะจีเฮ้ไปยังมาเลยเฮ้เว้นถึงโลเอ็นเนี่ยเอาเลยเอาจีเอาไม่เอาเลยมาดูที่เอาเนี่ยเนี่ยปูยันเลยกิสามาชี งาเอ็มยาลาบาบีพายเอามาเลยมาดูน่าเลจีได้ตัวพยากรณ์ลมยาจีเนี่ยว่ากันเนี่ยด้วยอ๋อตัวไปเลยพยากรณ์ตัวไหนพยากรณ์ลมยาจีทุ่งจวาลาบีอาวันนี้ตั้งมาดาวาตัวเป็นเนี่ยทุ่งเอ็งอาฮาจีเนี่ยเป็นเลยนี่วันเลยมาดูทุ่งเอ็งอาฮาจีจะทุ่งจีบอยละเอลิมาดูจีบอยละ กูมหาดูจีเนี่ยไปเลยนี่วันเลยมาดูเนี่ยเดี๋ยวน่ะไปยึดใจเอ็ดที่เกิดตัวสิกูเนี่ยดูมหาดูกันมีนจีนตะโกพยานเนี่ยกูเนี่ยลงมามีนามีนจีนลงลุตไปกันเลยทางบีบยงพีบีเนี่ยมีนาเล่ไปทั่วทั่วปีมีนาไปยาร์เรลุสรมมายามีนจีนนับปีจ้าจีนนับปีเฟรดมาเรนจีมาปีไหนล่ะเรียกจะอาจารย์ลิซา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 เนี่ยอ่ะไม่ใช่ชื่อเดียวเอ้ยเปล่าหัว ไหนล่ะเรื่อยไม่มาดีกับเจ้าเด็กเรียนสูงเรียนสูงล่ะเรื่อยไปจังมาช่วยมั่งดีกว่าจีเดียนับยังได้ยี่
ဖဲသမားတောင်မှနိုင်လာတဲ့ရက်ကြတော့ဒီလိုကြွားသေးတာမြသပိတ်ရကြွားပြီမှာပေါ့မျက်နှာလေးထွက်ပြတော့ဟဲဟဲမလီကြည့်စမ်းကုမာတို့ကြည့်ပါလားအေးမြသပိတ်ကြီးထဲလို့ဖယားကိုတော်မြတ်ကြီးအိမ်ကိုရအောင်ပင့်နိုင်တယ်လင်းသား ဟုတ်မလဲငါလင်အရတော်လိုက်လေချင်းဟဲ့ဒါမှတော့ကိုမဟာကုန်းအမေဟာဟိုဟန်တာလုံးလို့ပြိဿမြတ်သဘေရတဲ့လင်သားဆိုတော့ချိန်မုန်းပြီမဲ့ပေါ့ဖဲသမားမရရင်ကြီးမှာပေါ့နိုင်လာတဲ့ရကြပါပြောတော့ စားခြင်းနာပြောတော့တဲ့ချက်မကြွေးတာကြုတ်တာဝန်းတဲ့ဖဲသမားမရဘူးဒီနိုင်လာတော့နိုင်လာတော့စားခြင်းနာပြောတဲ့ကြုတ်တာဝန်းမလို့စေရဘူးတဲ့နိုင်တဲ့ရဲ့ရှုံးတဲ့ရဲ့ခေါင်းငယ်ဆိုင်ဝင်လာတော့ဘာပြောတော့ပေချင်းစိုးကျုံမောင်မောင်ကောင်းနေပြီမို့လားဒါကြောင့်တရားနာပြိဿမြတ်သဘေရတဲ့လင်သားဆိုချီးမြောက်ပြီမယ်ပေါ့ဒီလိုနဲ့ဘုရားကိုရောမြတ်သူတို့အိမ်နဲ့ ကျွဝင်တော်မူလိုက်တော့လင်မယားတရားနာပရိသတ်ငုံဝင်ရတဲ့ဖရာကိုရောမြတ်ခါမကန်ရဘူးတစမိတ်ကမြင့်ပေးရဟောမြေကြီးကနှိမ်ပေးရတဲ့ခါမကန်မဲ့ဝင်တော်မူနိုင်ပါတယ်ဗျာဖရာကိုရောမြတ်သတင်းသုံးတော်မူတော်မှာငခြင်းသားနဲ့ဆုံးကပ်လို့မြတ်စွာဘုရားဖုံးပေတော်မူပါဗျာနဲ့ဒီလိုငခြင်းသားနဲ့ဆုံးကပ်ပြီးတဲ့နောက်ဖရာကိုရောမြတ်ကလည်းအာယုန်တည်းဒီဝန္တန်တည်းဒီသုခန်တည်းဒီဗလန်တည်းဒီပฏิ
ตะจ้ามิงก็ตะยานาบิยัตตาจีก้องเงินโลเปลี่ยนมหาทุกข์ไอ้เปลี่ยนหยอดตัวอจ้วยจังเลยซาบิเลมยาเนี่ยไม่กันน่ะไอ้ไหลจ้ะเจตนาโมฤยวาฉดูสิปองเลยไอ้เนี่ยวนถิ่งลุตะไลล่ะเลิกอะเย็นโนลุเมษิปุตตาจีละเยรณาอย่างนี้เมียนไล่ดอกเลย กูมารู้จนเลยไม่รู้ไม่รู้เฮ้กูมารู้จนเลยไม่รู้ไม่รู้เนี่ยเช่นเนี่ยพาไปรู้ไปรู้ไปรู้ว่าโซบิท่าจีเลยอาบ้ากว่าเยอะนาฬิกาเฮ้นี่มาทุกข์ตัวจูเบบีทุกข์ตัวจูเบบีนี่มาเนี่ยทำไมไม่รู้จะอยู่ยังไงมาไม่ใช่เลยเลยไม่ยาทารีทุกข์เองเปลี่ยนลายเปลี่ยนมินเปลี่ยนมินนั่งขยันเลยไม่ทุนเนี่ยไม่ตั้งบุไปยืนทันตัวอาจารย์ ตะโบกองไปยังตัวอ่ะเฮ้เมมบากูดูบิวพยายามจะนอนอยู่ดีพยายามกูดูมีเงินชิ้นนั้นเนี่ยสังกับป้าพยายามเอ็กเวด้าพี่เมมกูดูจังพี่ตั้งงานเนี่ยมาใส่หมูอากงพยายามอยู่ตัวเนี่ยจะพยายามมาอยู่กงพยายามไปอาดูกันแล้วตะโบกองพี่เมียงกันแล้วตะโบกองพยายามไปอยู่เนี่ยมันก็ยันน้ำมือว่าชาเนี่ยต้องเทงานแต่งกี่ตุลาเช้านาฬิกาละมาใช่ป้าพยายามลุสโรมา ตัดเทพีเจ้าเนี่ยดักว่ามหาดุดุจันนิมาวนาตัดเทียดูกับอะไรบ้าบีมหาดุดุบ้าพี่ตัวรู้ตัดเทพีตัวเรียนเนาะบ้าบิวโลตัดเทพีบาลีอัลลูเปโลตัดเทพีเดจันนิมาวนาตัดเทพีเดเนียเรียนจูอันนี้เนี่ยยัดดังกับยายามาว่าเสห์หอยปันดีดาตามันนี่อธิษฐานทุกข์อาศีริยะ ทานากังเลี้ยงกูจบแค่หัวยาบาลเนี่ยมหาดุจันนี้มองหน้าลูเบลูตัดเทปชีตัวเวลาที่ยานาบิดาขมยาดูก็อะไรลูตัดเทปชีชินแต่ละมันพิชิมูละพิชิมอะไรเนี่ยพิชิมยันลูยามาละมันลูเบลเนี่ยมาได้ทั้งเนี่ยนักยาคิดได้ยาใช่ไหมฮาวไรเบลเมพยาบังเลดีเนี่ยลูจ้าอาบามาดีน่ะมันไม่มาเลยมาบ่มาสารตุรีเดียพี่ นั่งปาเจ้ามิมิโรจิมังดะเนี่ยลิงก์ช่องติงกงจ้าเมตตาดานาเป็นมันจีอ่ะด้วยจะเพ็ดลังอ่ะตัดส่งดะเนี่ยจูงใจเดอคามาลูดังไหนจะบาสิกงดารี